ရဲ့ကြီးဟေအောက်ကတပည့်တော်တို့တင်သုံးချောင်းရဲ့ဂါထာရဲ့အောက်ကမေခွန်းလေးတွေရှိသေးလားဟေစိတ်တော်မကောင်းဘူးကွာဟမ်ယရာပနာ၃ခုရှိတယ်ကွာယရာပနာအဘိဇ္ဇာတာဟကတိနာယရာပနာအဘိဇ္ဇာတာဟကတိနာယရာပနာကာယင်္ဂဝါဆင်ခာနီဘယ်ကောင်းတော့ဟေအလေဘိုက်ကအဘိဓါသဟကတိနာဟုတ်လားပြန်မအောင်စဉ်းစားပါအောင်နိသာနာဓမ္မတဝါယနာခြင်းကာနာဘိဓါသဟကတိနာဘိဓါနေတဝါဖြစ်သောသီတနာရှိဖြင့်ဝါသင်္ခါတို့ယင်္ဂါဟုသောဖြစ်သောလူစီတည်းရဲ့ပရဒ္ဒတဝါတော်သူ၏ယန္တကံဤဥစ္စာတိရတိရှိမမနာအာရကံဥစ္စာတိအတ္တဘူရာဖြစ်ရပါမူကားဩဝဒါကောင်းစေသောဟောဣတိဤသောပရဝိတုပကရဏံသူတော်ဘာဥစ္စာတို့ဆောင်ကိုဘိဓါယေတိတတော်ဖြင့်မိမိတို့ရှေးရှုကြံ၏ဒါပဲဗျာပါရသဟကတိနာဗျာပါရနှင့်တကဝဖြစ်သောစေတသာစိတ်ဖြင့်ဣမေတ္တာဤတတ္တဝါတို့သည်ဝါတို့ကိုဟင်ညတုဝါတံမူလီတတ်အပ်ပါစေကုန်ဘဆန်တုဝါနှောင်ပွဲမူလီနှောင်ပွဲအပ်ပါစေကုန်ဩဇံတုဩစိတ်ဇံတုဝါဖြတ်မူလီဖြတ်အပ်ပါပေကုန်မာဝါအဟေတုံမရှိမူလီမရှိပါစေကုန်လင်ဣတိဤတို့ဝရတိပြောဆို၏။ဘာမေးတော့မေးဟမ်အာကာရအပြင်ထုတ်အာကာရအပြင်ထုတ်ဆိုတော့ဝတ်ကြတယ်မှာတပည့်တော်တို့အဲ့ဒါလေးကတော့တော်တော်လေးမကောင်းတဲ့သဘောပဲ။ဘာဖြစ်လို့တော့ဆိုတော့တပည့်တော်တို့ဝတ်ကြမှာအာကာရကအဟောဝဒယံပရဒမမတံမမတာတိဒီကောင်ကအာကာရမို့လားဟဲ့နော်အာကာရအပြင်ထုတ်ဆိုတော့ယထာခြင်းခန္ဓာအဘိဇ္ဇာသဟကတိနာအဘိဇ္ဇာနဲ့တကဝဖြစ်သောစေတသာစိတ်ဖြင့်ဝါစင်ကနှုတ်အင်္ဂါကိုအဲ့ဒီနှုတ်အင်ဝါစင်နှုတ်အင်္ဂါကိုစောပင်တော်နှုတ်စီလျက်ဟုတ်ပလားစောပင်တော်နှုတ်စီလျက်ကျော်လိုက်ပါရဝိတုပကရဏံသူရဘာဤနှစ်သက်ချင်းအကြောင်းဖြစ်သောဥစ္စာကိုပရကသူရဘာဝိတကဝိတိကနှစ်သက်ထားဥပကရဏကဥစ္စာကိုအဘိဇ္ဇာယတိဟိုတုန်းကတော့ရှေးရှုကြံစီ၏ကေယင်အဘေတို့အဘိဇ္ဇာယတိရှေးရှုကြံစီသည်ဟုမူကားယံပရတသူရဘာဤယံအခြင်းဥစ္စာသည်အဋ္ဌိရှိ၏တန်ထိုဥစ္စာသည်မမငါဟာသည်အတ္တဘဝေယဖြစ်ရပါမူကားအဟောဝတ္တဩကောင်းလီစွာဣတိဤသို့အဘိဓါယတိရှေးရှုကြံစီ၏နော်ဒါလို့ဆိုရင်တပည့်တော်တို့ဘာဖြစ်သွားတော့ဟဲ့အာကာရအပြင်ထုတ်နော်ဒါလေးပဲအဲ့တော့အာကာရအပြင်ထုတ်ဆိုတာအထက်ကွန်ပါအောက်ကွန်ပါနဲ့အထက်ကွန်ပါနှစ်ချက်နဲ့ကုတ်ထားတဲ့ဣတိအဆုံးသက်ထားတဲ့ဝကြကိုဘာဝကြလို့ခေါ်တော့ဟဲ့အာကာရဝကြအဲ့တော့အာကာရအပြင်ထုတ်ပါဆိုရင်အာကာရကိုကြော်ပြီးတော့အာကာရရှေ့မှာရှိတဲ့အဆုံးပုတ်ရယ်အာကာရနောက်မှာရှိတဲ့ပုတ်တည်းရယ်ကိုဥစွာအနဲ့ပေးပြီးတော့မှတပည့်တော်တို့အာကာရဝကြကိုဘာနဲ့အပြင်ထုတ်တော့ဟင်ကဲနော်ကဲရင်အဘယ်တို့အဘိဇာယတိရှေးရှုကြံသည်ဟူမူကားဟဲ့ဒီလိုလေးသွားတာကဲပြီးရောဟိမမေးပါသေးတော့နော်ကြော်လိုက်မလားဇာမျက်နာ130ဟိုကောင်လေးတစ်ချက်130ရဲ့အနာဘိဇာသဟကတိဟိအောက်ဆုံးမှာဟိအောက်ဆုံးမှာဟိတွေ့လားဟိအနာဘိဇာတိသဟကတိဟိအနာဘိဇာအစာရှိတိတို့နှင့်တကဝဖြစ်ကုန်သောစေတဟိစိတ်တို့ဖြင့်ကာယင်ကံဘာကိုယ်တော်ဟိကိုယင်္ဂါကိုဝါသောပိတဝါလှုပ်စေ၍စေတိယင်္ဂနာတံပိစနာဂန္ဓမာလာတိပူဇနာစေတိယဝန္ဒနာနိစေတိယင်္ဂနာကဘာတဲ့တော်ဟိစေတိယင်ဖြင့်တံပိစနာကတပြည့်စီလေဂန္ဓကဘာတဲ့တော်ဟိအနတ်မာလာတိကပန်းစသည်ပူဇနာကပူဇော်ခြင်းစေရိယဝတ္တနာတိကဘာကိုရှ िख ိုးခြင်းတော်မူစေရိတော်ကိုရှ िख ိုးခြင်းအစာရှိသည်တို့ကိုကရွန်တတပြုသောပုဂ္ဂိုလ်ဤလားဤကမ္မံကံသည်မနောကမ္မံမနောကံသည်ဟောတိဖြစ်ဤနောက်ကဘယ်လိုပြီးတော်ဟိဒွါရံပနာပနာဘယ်လိုပြီးတော်ဟိ
Dara dwara bana, dwara diga kaya dwara, kaya dwara di ho di bare rohi pi di na. Era di de cheto kao na jana ro. Mama ma si ba ube. Na de bero ro. Di ma wa de bero ro mei kwan li si li da hi. Ma si ra u na. Kami na dia dong de kwa ma po sa hong li wa. Po kao li de cheto kao na wa te so ma li. Abo hariga mewa tu, atau zon sabai di, atau zon sabai ya, atau ma iwan kudanan kaya kama, kaya dwari zamu thadi dehi se dehi dahaga, anabisa dejo se anabeki gawa hundi abo hariga wa tu lah, eri abo hariga wali, tu biro lo faru aro, belo biro hi abo hariga wa tu. Aba yi kho thai di yipshidu mayao dhijara palo bheerohi abo hari ka Mano ka hu kho thai di yipshidu mayao kong di laka hong di yipshidu kong di lala Na ayo bheera Adi ma dao shao ka duwa abo hari ka no Era li dao shao ka re Eri abo hari ka ku palo bheerohi Mano ka hu kho adi yipshidu mayao kong di laka hong di bharero Pshidu kong yi na era li Eh abah hari kali lecet anak kau, jangan agak ramenoh kalau makorai bahu dari butuh jora, iya he, jualai mana? Tiada si mah, mungkin si lah he, biasa wenyana, dua rani sebelo, mesti lah bukan, no, wajah ini sana. ผู้กองลือจะเชื่อเหี้ยเปลี่ยนชาวิญญาณนี้เปลี่ยนชาวิญญาณทวารานี้เนี่ยพูดมาเลยเสกุดังวโรโดตะกาณะเสงวะปตาระกายะโสปนะกายะอาตังวโรวาสาอาตังวโรมโนอาตังวโรดีอิมิอัฏฐะอิเสบารุติอาตังวรานามะบามีรองเหี้ยอาตังวราโรมีกองอีวิโรมะเปจิเหี้ยเต ไปเลยว่าดาวราดูดีอาดาดาวเดวาดีดูดีเนี่ยนิรันดร์ดีดูดีเอพีโมเดลเดซันดีดูดีเอพีอาญาเนี่ยเนี่ยอีสันเจ็บเจ็บตัวโมหะเอขันดิเอขันดีที่มาขันจีว่าขันดีอีสันเจ็บเจ็บยาคอนเดซันดีดูดีเอพีอีดีดูอีบีบีดาดามาอีมาบาดูดีอาดูดีมุนีเป็กโอยอืมเชนิดียากาโรจะเป็นอะไรดูเดียวเอเยกเดียกูนี่ดิมาเทวีพาดันดีกามาโรเทเร อาคาโดอันเนี้ยยากเอาอาเพียงว่าเตียกูอาเพียงทุกดีเลยยันดีละไม่ใช่ดูอีพี่จอมพี่ยาปานาดีบาดาสาโดสีรนาลกาเนาะถ้าเป็นเราสามัวเวมาอภิเรยาธาโรโตมโหตุรุปัฏฐารุฟอลุนสิริยะเนี่ยเป็นแบบส่วนทุกดีเลยยันพายพี่จอมพี่ยาโรหิดีละไม่ใช่ดูอีพี่จอมพี่ยาปานาดีบาดาสาโด สีรนาลกาแต่เวลาเราผู้วิจารีชาวงาปานาดีบาดาอายาวรกะสีรนาอาเดินาดานาอายาทียาสีรนาพิโยเกตมุลาหิถ้าจะมุลุดทุกดีเลยอายาจาระดีลามชีดุยพิจอมพิยาปาสีรนาก็มุลงหิปานาดีบาดาสีรนาลกาโมฆะดิสันโมฆะกับพิโยเกนโดดิสากับตัดดีเหวะ เปลี่ยนต่อแต่ดีสิ่งดูอีพี่จอมพี่ยาอากูดูสิ่งดูบ้านละก้าวว่าไม่เปลี่ยนเช่นละก้าวเข้ามาเลยมดอาเดชันบลูเบอร์มันเอาเห็นแต่ดีเปลี่ยนดูอีพี่จอมพี่ยาบาร์เรอร์เอาเห็นอากูดูสิ่งดูบ้านละก้าวว่าไม่เปลี่ยนเช่นละก้าวอาญาเนี่ยเนี่ยอีสันเจียมเป็นโมหะละก้าวอาคันดีคันดีอีสันเจียมเป็นโทดาละก้าว ก็เดี๋ยวจะเปลี่ยนอีดูอีพี่จอมพี่ยาที่น่าไม่ได้ละก้าวอีดีอีดูอีเมื่อเปลี่ยนชาติมาอีงาบาดอเดียดูดีคนที่พี่กงอีรู้เปล่าล่ะเฮ้ยแล้วตัวอาชาดอเดียวกับยาเก่าอันเนี้ยอาเพียงว่าอายาเก่าอาเพียงส่วนอายาเก่าเดียกาจาดอทุกทีเลยยันดีลามชีดูอีพี่จอมพี่ยาพาสีรนาโรหิปานาดีบาดาสาดอสีรนาละก้าวเข้าล่ะเฮ้ยมดอาเดี๋ยวจะเปลี่ยนอีดูอีพี่จอมพี่ยาพาโรหิ อากุโดสิโตบาลละก้าอาญาณะบาเรโรหิญาณีสันเจเป็นโมหะละก้าเอขันดีข
khandi, di khandi, shanjian bai bai rong hi, adota, no bai rong hi, adota laka, kote zan bai rong hi, yin du yi pi jiao pi ya, tina mei da laka, no yin du yi pi jiao pi ya bai rong hi, tina mei da laka, di laka du yi du ya ba ma la, me ya u pe ma toa sa lu rong hi, idi ma sa te e duai jiao pa da xiao ya me lu den ta rong hi, yi ba na idi yi do, Iti ito biensa ngāpā kongto imitāma iti yātū di hondi bhārero Pshikohi dilo suyin akhāto tayyuk ane āpien wā ayyākau āpien suyin sāmbhūvēmā Thautten thautti liyān sāto ngāpā to pautto i abhīti yātāku pōlhuyen sīliye pābīlu yātāhi Ane bē mēlu yātā dilo suyin shīnhīti yātāi māro abhīti yātā mabā uphenite Tātā bhātātika nīti yātīku malai bhā ke bīyohi เด็ดดงกูมาไม่กวนห้องพี่นี่ก็รู้ไม่เกี่ยวอะไรเด็ดดงกูไม่กวนสิละเฮ้ยไม่ใช่หรอกจ๋าเลยพวกกามาเราจะไปเราชาบีได้ยาวกว่าพี่อากุดละกามาปะทาเข้าไปนะอากุดละกามาปะทาปานาดีบาดาพ่อแม่ไม่กวนห้องสิละเฮ้ย มันชีอะไรน่าด่าน่าเพื่อนมาไม่กวนห้องสิละเฮ้ยมันชีกูการไม่ดูไม่สาสาระมามันชีกูเนาะอากรรมนี้ยาฐานะสุราอเมียวดามยามาตัวลาดินเนี่ยจะไปรู้ภาคข้อร้องเฮ้ยไม่มาสนิมยาเสียยาวเนี่ยอเมียวดามีเสียยาวเนี่ยสนิมยาเสียยาวอะไรตัวน้ำมูดาวาระเพื่อนมาไม่กวนสิละเฮ้ย มันสิ่งเหล่านั้นถ้าเดี๋ยวเราผู้กลางนี้ก็เห็นมุดาวาระเอโซปุตินาปิตุนาวาสายเอเสมาลิมุดาวาระเอโซปิตุนาวาตายเอเทคลีมาเลี้ยงเราไม่จริงเลยยัตมาปานายัตถา กายะกายะปฏิบัติวาสาหิปรังวิดังวารีดิตถาอิมาตาอิมาปนาหิดิอาณาเป็นดอบิปานาลิขิตวาปุระดอนิเตสเซนดอบิเอยามิธาอิวันทัตตาโพธิโกดาดิดูลิขิตวาทะเป็นดอบิด้วยไรนั่นอะไรเด็ดเช่นแต่เวลาเราดูไม่กงอารอจะทาเล่ากับสาจันสามาบอกเนาะ ตัวต่อเลยอธิเบกาที่เราดูกันดูว่าสามก้าวหนึ่งเฮียจะมาสามก้าวเกิดเล่าจีบเอาเฮียปัญหาเอ๊ะไม่ดูเลยเจริญเนี่ยโอ้ฮะแล้วว่าเราเมียแล้วมันไล่มาแล้วเจ้าเวล่ะเกิดเราเฮียเจริญเนี่ย มานาเสวิโตวายะตมาจิจังกายะกายะปิโตปะทาวาตาอิโกกุเนตโตวุตุตระโตเพียงปะทาตุระวังโกวิทาวาลิกิยะตาจิตติตะเกโตตระโตตุอิมัตตาอิมิโตตุวาอิมัยตะกังโกปะนาอิตุริโตอิติอิโตอานาปิโตปิสิโตตุจิตะกังปะนาตะปิโกติเกโตวาเยวิปุระโตเชมาเนเตสันโตปิตุตะโตตุจิตะกังอะยะอะยะมะโตยะโตอิเนโกเยวิโตตระโกมะทะอิ อิจฉาอิจฉาไม่ตัวอย่างตัวอินเดโกเอวิโดธรรมะมาทายอิจิอิโดกุฎาดิจูนายาซาดิโดนายดิเกตัวอาเยยุสเปโลกินาโดตุจิตะกังปะระนุระบะโกวิจาวาริจูเวสีดาเวนะตัตมาทูจังอิดาอิมุดาวาระนายอาณาจิกาในดิยะในเดกิยะทาวราบีอาณาจิยะสุราสีขันเชนในเดกิยะสุราสวรรค์เชนทาวราสุราจะคุณาบโยเกเรนายันทุกุมาเยดาเจนบ อนาติกาในเดกิยาทาวราลีเชกงโดปโยกาปโยกาโดดีโยจันดีเต็งกงอีปนาทูดูเวนเต็งบากงโดลีทากราดูเชทากราดูนันอนาคตดามลากงดีเอพิจาวุยมันได้ดวาสุจันสิงเจียนยุยยคุณาหาเปียนไลอนาติกาในเดกิยาทาวราบีอนาติกาอนาติกาในเดกิยาทาวราเชกงโด ไปโยกะไปโยกะดูกูเกิดได้บาบาเรื่องเหี้ยอยู่ไทยกงอีนั่นอะไรที่เชื่อพี่โยหีนั่นเป็นเรื่องที่ปิดหน้าวาซาไม่ละเหี้ยเรื่องในที่ยาจวนละพวกเราลีกันเราไม่ได้เหี้ยเจริญโตมาปราดามันไม่เสียกันกายเอาวันที่ไปโยกะสมุทรทามีกันเนาะ
အဲ့ဒီစာပိုက်ကြီးတွေထဲမှာနည်းနည်းလေးမေးတယ်လို့ထင်တယ်မေးဘူးလားနော်အဲ့ဒါလေးမေးတယ်နော်ပရဒာသူရပါဤမမေ့စေရကကာယဝစီဘယောကသမုဋ္ဌာပိကပုခ္ခအသောအခါသေလောက်ရသည်အနာအယတ်နှင့်တူသောဇက်အစရှိသောဧကောတဝိထုကိုထိပါပုခ္ခဖြတ်တောက်တတ်သောကာယဘယောကဝစီဘယောကကိုဖြစ်စေသောဧကန္တဖရုဒ္ဓစေရနာဧကံကျန်တန်သောစေရနာသည်ဖရုဒ္ဓဝါစာဗာမီတော်ဟိဖရုဒ္ဓဝါစာမြည်ဤအဲ့ဒါလေးတစ်ချက်နောက်အဲ့ဒီဗျင်ထဲမှာကောမေးဘူးလားဟိမေးဘူးလားနော်ဟုတ်ကောင်းလေးလေဒီဘက်တော်တို့အဲ့ဒီမှာဒီဘက်တော်တို့အမေကနေပြီးတော့သားကိုတော်တဲ့ကိုစေသွတ်ထားမလားဟိဧကောတယောသောဓာရကောခလေးသည်မာတုအမိဤဝဆနာစကားကိုအာနာဒီယိတဝါမနာမူ၍ရေညာတော်သို့ဂေစတိသွားဤတန်ထိုသားကိုမာတာအမေသည်နေဝတိတုံဆုံးနှင့်ချင်းကအာသက်ကုန်တော်မစွားနိုင်သည်ဖြစ်၍တန်သင်ကိုစန္ဒာကျန်တတ်သောမထိန်သည်ကျွဲမှကြီးသည်အနုဘန္တတုအစဉ်လိုက်ပါသည်ဤတိဤသို့ဧကောတိပါတဲ့တော်ရင်ဆဲပြီးအထထိုခါ၌အတ္တထုသာတထေဝထုအမေကျိန်သေးသည့်အတိုင်းပင်ရင်းကြီးတော၌မဟိန္ဒီကျွဲမှကြည့်သည့်ဥထာသည်လိုက်သည်ဓာရကောကလေးသည်ယံမမငါဤမာတာယံအကျင့်စကားကိုမမငါဤမာတာအမိသည်မုခေနစကားဖြင့်ကထေတိပြောပြီးတန်ဆိုစကားသည်မဟောတူမဖြစ်ပါစေလင်ယံအကျင့်စကားကိုလိုက်ပြီးမမငါဤမာတာအမိသည်စိတ်ဒေနာပါတဲ့တော်ဟိစိတ်ဖြင့်စိန်ဒေသည့်ကြံစီပြီးတန်ထိုအမေကြံစီသည့်အတိုင်းဟောတူဖြစ်ပါစေဣတိဤသို့သစ္စာကရိယာဘာပြုခြင်းကိုတော့ဟေသစ္စာပြုခြင်းကိုအကာတိပြုပြီအဲ့ဒါလေးတစ်ချက်ကောင်းတယ်မဟိန္ဒီကျွဲမှကြီးသည်တတ်ထေဝဘာလဲတော့ဟေတထေဝထိုထာယာအရ၌ပင်ဗဒ္ဒဝိယနှောင်းပွဲတကဲ့သို့အထာတိဘာလဲတော့ဟေဒီဒီအောက်ကလည်းဒီတိုင်းပဲအမေလေးဆရာတွေကသာသမီတွေကိုအဲသာသမီတွေတပည့်တွေကိုကျန်ကျန်တန်တန်ဆဲဆဲဆူဆူပြောတဲ့အခါမှာဇဒါကသာကျန်တန်တာစေရနာကတိမ်မွေ့နူးညံ့တဲ့အတွက်ကြောင့်ဘာမဖြစ်ဘူးတဲ့တော့ဟိအဲပုဒ္ဒဝါစာမဖြစ်ဘူးပေါ့နော်ရှင်ဘရင်နေကြတော့အောက်ခြေလေးမှာရှင်ဘရင်နေကြတော့ယထာစစိတ်တဏှာယပုဒ္ဒဝါစာနာဟောတိဧဝံဝဆနတဏှာယအဖရုဒဝါစာပြီးနာဟောတိတွေ့လားဟဲ့နော်စိတ်သိမ်မွေးတဲ့အတွက်ကြောင့်ဖရုဒဝါစာမဖြစ်တဲ့ကဲ့သို့ဧဝံဤတူစကားသိမ်မွေးပါတော်လည်းပဲအဖရုဒဝါစာပြီးဖရုဒဝါစာမဟုတ်တာလေနာဟောတိပါတယ်တော့မဖြစ်အဲ့တော့စိတ်သိမ်မွေးခြင်းကသာလျှင်ဗရာဏကြတယ်စကားသိမ်မွေးခြင်းကြောင့်တပည့်တော်တို့ဖရုဒဝါစာမဖြစ်ဘူးဆိုတာမဟုတ်ဘူးဘာဖြစ်လို့တော့ဆိုတော့နာဟိဟိယတမအခြင်းကြောင့်မာရာပိတုကာမတာတေစေခြင်းဟာလူရှိသောပုဂ္ဂိုလ်အားဣမံဤသူကိုသူခံချမ်းသာစွာတရားပေးခါဣစေကြကုန်သောဣတိဤသို့ဝဆနံစကားသည်အပရုဒဝါစာမကြမ်းတမ်းသည်အပရုဒဝါစာနာမအပရုဒဝါစာမပါရမီပရုဒဝါစာမဟုတ်သည်နာဟောတိမဖြစ်စိတ်တဏပရုဒတာယစိတ်ကြံတန်းသည်ဖြစ်ကြောင့်ဤသာဤစကားသည်ပရုဒဝါစာဝဘာတိသာတော့ဟိပရုဒဝါစာတိသာနော်ရှင်မြင်းတွေကဒီကောင်သက်တောင်သက်သာလေးအိတ်လိုက်အိတ်ဆေးလိုက်ပါကွာအမှန်တော့ဘာလို့ခိုင်းလိုက်တာတော့တာခိုင်းလိုက်တာနော်တို့တော်လဲစကားလေးကချောပေမဲ့လို့ဘာကကြမ်းနေတော့စိတ်စေရနာကတာခိုင်းနေတဲ့အတွက်ကြောင့်တပည့်တော်တို့ဘာဖြစ်နေတော့ဟိကြမ်းနေနော်ဒါလို့ဆိုရင်ဒီလိုနေရာမျိုးမှာလေပရုဒဝါစာဖြစ်ကိုစကားတိမ်မွေ့ပေမဲ့လို့စိတ်ကြမ်းတမ်းရင်ပရုဒဝါစာဖြစ်တယ်။အေးစကားကြမ်းတမ်းပေမဲ့လို့အမေတို့ဆရာသမားတို့ပြောတဲ့စကားတွေကကြမ်းတမ်းပေမဲ့လို့ဘာကနုညံ့တော့ဟိစိတ်ကနုညံ့နေအဲ့လိုဆိုရင်ဘာမှဖြစ်ဘူးတော့ဟိပရုဒဝါစာမဖြစ်ဘူး။ကဲပြီးရော။ကျန်တာတွေကတော့တပည့်တော်တို့သွားခဲ့ပြီသားဟိတေလေးလေးရပါလားဟိတေလေးလေးနောက်တစ်ခါတပည့်တော်တို့တေလေးငါရပြီနော်ဒါဒီလိုဆိုရင်တပည့်တော်တို့ဒုတိယနေ့သွားလိုက်ကြအောင်စု